อาตนาโดนิณท้องงายาชาวเศรษฐุนิก็สัตว์เกรดท้องด้วยชื่อเศรษฐุนิตรีนุลาสังกูเยณท้องสกุบุนิอดุบาลาคนเยตเนลานิมานิเดนดิดาจีชัยดาสามยูเนมาโลกรันดีอินโนยาสีโรมยาจีปรองยรนากระสลีกันดมาเป็นมโนจีดวงเซนจิมบาปิโลอดี ทำไมเวมหาโลกการันตีเอโนยาสีโรมยาจีเตียคนเส้นนิมยาบุระบุญญาปเวโรอจิวธรรมะปูชาทูธรรมะตเวขันนาไนมันนิมิวปัญสุรัยยะเจตุเชมีบามยาพิจารดีเวดอกเห็นสุรอาจีสุเยผู้อ่อนเลี้ยงเอดอเดเดวีโมยองเวี มีกองจอลุยมัมมุมูอ๋อตัวช่วยพิโอมีดาสุรุยอวดาดานะธรรมดานะพิพิพิหัวใจอัตโนมาเลือกจับปุตตะมาทิมยาอิมาเดียสกามยาอาจารย์เดียดีตนาโดที่นี้เนี่ยเราว่าตัวเองขันนาโกชิวโนตะเคียนเสนอมยาพิยาอิ มหากรุณาโกงโกอายุบิวกาติจูเฟโซอัตโตวันนาบนามะอาทิตย์กาถาโกยสุปุโสเจมเชนสัตย์เนียยาโยกับบังโกดีฮิบิอัปเปมียังกาลังกรนโดดีดุกรานิเคระเกโดโลกาฮิดายานาโตนโมมากรุณิกาตาดาตา โยนาโทวินิยะมิอาสวาตัตวะอิฉันนาสีบาลุลาดองดากุมองคาเดพิณาธามิญาจิสโนมยะพยาดีกับบังโกดีฮิบิกรีกบาเยดเวตินชาดูเจนโนเลอาเบมิยันยิดเวดังดาพบยาจิงหามสวรรค์ในมาโด กาลังลีอดินชีดินิกวาสีจารุกาลบัลโลโลกาหิตายตัดโลกาอิจูสีวะโลกาอดีตเกิดรานิอุสาอดเชลเองาเมตตาจิมาตมีตานินเตชาสนิสุญญีหูเจดีท้าเวงาเดสุลงเขยโนมุโรโก กรรโดพยาพิยัญยิ่งจูโกอัตโตโดมุยาดิพิเวเคระนเลชิมยโลอัตสุเนยนลุงเสวังกุโรอิเปมันยโนกระโดวะดานันจิบมยาสวายอดมุเกยาชาลีมหากรุณิกาตัตเดวามยาเยวตาเกตุตนาชิกิมากรุณาสิมสิโดมุโด ดัตตนาทัตวินิยามยาสวาตัตวะอิฉันนาสีบาลุลาดองดากุมองคาเดพินาธาญญาทุสินอมยะพยาอานโมยุติเบียงเบียงมังโกลิโอวิกรอยุจูสิโคจินติอัจจุเบเวดู เส้นสิมาด้วยพิบาสีเดรีมาลุจจะปุตตะมัทธิมยาอิมัตติยสกามยามัทธิมยาด้วยมัตติยสกาดีเดี๋ยวมา ชีเลียเนี่ยมัทธิมยาดีตีดันทบีโร่เดี๋ยวเท่านี้มาโกนในที่ถ้าเจ้าสยามนับเสด็จมัทธิมยาดีโยปุรุษเป็นบัวเดียจะจะจูกอดูเดี๋ยวมัทธิมยาดีโยตุเรย์เย่เย็นเองอะธรรมะอธิปวะด้วยจงโนกุทุกพบโยสุเกราดีกุมาดันเดินทาร์เลทีรักกาถาปาลีโรลา มาเทียนด้วยมาเดียสกามยาฮะรู้ได้รู้ได้ด้วยมีมิรุภาวะวาตนาเสียเนี่ย
ကိုတင်ငန်းစာယူပြီးတော့ကျင့်ကြံကြိုးကိုအထုံးမယ်ဆိုရင်အကျိုးရှိတဲ့ဆုံးမအမတ်တရားစကားများပဲဖြစ်တယ်ပေါ့ဒီကနေ့မှလောက်ချပုဒ်တာမထေမြတ်ရဲ့အမတ်တရားစကားတွေဟာတကယ်ကိုဝိပဿနာတရားအထုံးမှုနဲ့ပတ်သက်ပြီးတော့ရသော်ရစီကတရားနာယူပြီးတဲ့အခါမှာ သူနားလေတယ်လို့ပြန်ပြီးတော့ရှောက်ထားတဲ့စကားရတေးတာဖြစ်တယ်။ယန္တာဖြစ်ပြီးနောက်ပြောတဲ့အမတ္တရားစကားကတမျိုး။ယန္တာမဖြစ်ခင်သူကိုယ်တိုင်ကျင့်ကြံကြိုးကိုအားထုတ်လို့မြတ်စွာဘုရားဟောကြားတဲ့တရားတွေကိုသူအသေးစိတ်အသေးပဲဘယ်လိုနားလဲတယ်ဆိုတော့ကိုမြတ်စွာဘုရားအပြန်လေးရှောက်ကြားတဲ့အမတ္တရားစကားတွေဒီနေ့ညနာယူရမှာပဲဖြစ်တယ်။ ဘုရားဝေဒဝင်သူတော်ဇင်းတို့ရဲ့ပန်းတိုင်ဖြစ်တဲ့နိဗ္ဗာန်ဆိုတာလူတိုင်းလူတိုင်းဟာနိဗ္ဗာန်ဆိုတာကိုအတန်ကြားဘူးကြတော့လည်းပဲအနှစ်သာရအသွင်တန်တန်ကိုတော့နိဗ္ဗာန်ရဲ့အနေထားကိုတော့လူတိုင်းလူတိုင်းသိကြမှသိမှာပေါ့မိမိတို့စိတ်ကူးကြည့်ရနိဗ္ဗာန်ဆိုတာဘယ်လိုဟာပါလဲ ဆိုရာကိုပုံစံအမျိုးမျိုးနဲ့ဖော်ပြီးတော့ကြည့်ကြမှာဘုရားဝန္တာစပီရီကိုဖတ်လို့ရှင်ယသဗျာဒီပြိဋိဘံသို့ဆံဝင်တော်မူသည်နိဗ္ဗာန်ကိုမျက်မှောက်ပြုသည်ဆိုတဲ့စကားတွေဣဒံမေပုံညာနိဗ္ဗာနတ္တပစ္စယဟောတုဒီကောင်းမှုသည်နိဗ္ဗာန်ချမ်းသာ၏အကြောင်းတရားဖြစ်ပါသည်ဆိုပြီးလူတွေဟာနိဗ္ဗာန်ပစ္စယဟောတုလို့ဆိုတဲ့စကားနဲ့ဆက်ပြီး နိဗ္ဗာန်ဆိုကိုမြုံမှန်းပြီးတော့တောင်းတနေကြတယ်သို့တော့နိဗ္ဗာန်ဆိုတာကိုဘယ်လိုဟာလို့သဘောပေါက်ကြတယ်လဲလို့မေးသဘောပေါက်တဲ့ပုဂ္ဂိုလ်ကရခိုင်လို့နေသွားမှာပဲဖြစ်တယ်နော်အဲ့တော့နိဗ္ဗာန်ဆိုတာလေးကိုအရင်ကြည့်အောင်ဘုရားဗုဒ္ဓဝိနည်းယသဗျာကလမ်းညွှန်ထားတယ် နိဗ္ဗာန်ရောက်မှာအိုခြင်းဆင်းရဲနာခြင်းဆင်းရဲဒီခြင်းဆင်းရဲဆိုတဲ့ဒီဆင်းရဲဒုက္ခတွေကလွတ်မှာနိဗ္ဗာန်ဒီမိုးရမနာရမသိရထာဝရအငြိမ့်တ်ဆိုတာရရှိမှဖြစ်တယ်ဆိုတဲ့တရားစကားတွေကိုထိုးထိုးဆရာတော်တွေစီကဓမ္မဂရိကတွေစီကကြားဘူးနားဝါရှိနေကြမှာပဲဖြစ်တယ်ပေါ့အဲ့တော့နိဗ္ဗာန်ဆိုတာဘာလဲဘုံဌာနကြီးလားသို့မဟုတ် တကယ်ကိုအဲ့ဒီရောက်သွားလို့ရှင်ပြန်လမ်းမရှိပဲနဲ့သာဝရအငြိမ့်တကြီးကိုရနေတယ်ပျော်စရာကောင်းတဲ့နေရာကြီးလားလို့ဆိုတာသိဖို့တော့လိုတယ်ပေါ့နော်အဲ့တော့နိဗ္ဗာန်ဆိုတဲ့စကလုံးကပြောတဲ့အဓိပ္ပာယ်ကိုအရင်ကြည့်အောင်နိဗ္ဗာန်ဆိုတာနိဝါနလို့ပုတ်ဖြတ်လိုက်ရောနိဆိုတာထွက်မြောက်ခြင်းလွတ်မြောက်ခြင်းဝါနဆိုတာ ဘဝတစ်ခုနဲ့တစ်ခုကံနဲ့အကျိုးဘဝနဲ့ဒုက္ခဒါတွေကိုဆက်ဆက်ပြီးတွေ့ချိတ်ပေးထားတဲ့တဏှာကိုဝါနလို့ခေါ်တယ်လိုချင်တယ်ဖြစ်ချင်တယ်ရထားလို့ရှင်ဆုတ်ကင်ထားတယ်တွေ့တာတယ်မမောတယ်ရထားရင်မလွတ်ချင်ဘူး မရခင်ကတောင်းတာတယ်ရပြီလို့ရှင်ဆုတ်ကင်ထားတယ်ဆိုလူတွေရင်ထဲမှာဖြစ်နေဖြစ်တာရှိတယ်တဏ္ဏအာယုန်တွေကိုအမြဲတမ်းတန်တန်တာတာရှိနေတဲ့တဏ္ဏဆွဲမဲ့နေတတ်တဲ့ရာဂလိုချင်တတ်တဲ့လောဘအဲ့ဒါတွေကိုဝါနာလို့ခေါ်တယ်ဝါနာဆိုတာဘာကြောင့်ဝါနာခေါ်တော့ဆို ဘဝနဲ့ဒုက္ခကိုတွဲချိတ်ထားတတ်တယ်တဘဝနဲ့တဘဝရှေးဘဝနောက်ဘဝကိုလည်းတွဲချိတ်ထားတတ်တယ်တနည်းအားဖြင့်ပြောမယ်ဆိုရင်အာယုန်နဲ့စိတ်ကိုလည်းတွဲချိတ်ပေးတယ်သူအာယုန်နဲ့စိတ်ကိုတွဲချိတ်လိုက်တဲ့အခါမှာလူတွေဟာကိုယ့်ရဲ့စိတ်ကလေးကအာယုန်ကရုပ်တရက်ခွာမသွားနိုင်တော့ဘူးတနည်းအားဖြင့်ပြောရင်စက်ကူလေး၂ချက် ဒီတိုင်းထထားရုံနဲ့ထိုစက်ကူလေး၂ချက်ဟာကတ်မသွားဘူးเนาะ
အလေကောင်မှာဂလူးဆိုတဲ့ကော်လေးထည့်လိုက်မယ်ဆိုရင်စက်ကုနှစ်ချက်ကတ်မသွားဘူးလားသွားပါဘူးအေးတဏ္ဏဆိုတာအဲ့ဒီကော်စည်းသဘောပဲလူတွေရဲ့တဏ္ဏမှာစိတ်ရှိတယ်အာယုံဆိုတာရှိတယ်အာယုံနဲ့စိတ်တွေ့သွားတဲ့အခါမှာတွေ့ယုံတွေ့တာကကိစ္စမရှိဘူးအဲ့ဒီစူပါဂလူးဆိုတဲ့တွေ့ကတ်တဲ့သဘောတရားအလေကောင်မှာရှိသွားရင် ဆွဲခွာမယ်ဆိုရင်စုပ်သွားနိုင်တဲ့အနေထားရှိပါတွေ့ကတ်သွားတယ်အဲ့လိုတွဲချိန်ထားတာဘာလို့လဲဆိုရင်တဏှာပဲဖြစ်တယ်ပေါ့ခေါင်းကြီးတို့တွေအာယုန်နဲ့တွေ့ပြီးတော့စိတ်ထဲကတဏှာဒါဖြစ်သွားတာဟာစိတ်ကဖြစ်တာလည်းမဟုတ်ဘူးအာယုန်ကဖြစ်တာလည်းမဟုတ်ဘူးစိတ်နဲ့အာယုန်နှစ်ခုကြားမှာတွေ့ကတ်တဲ့တဏှာတရားရဲ့လက်ချက်ပဲဖြစ်တယ်ပေါ့ အဲ့လိုသဘောပေါက်နားလည်မဲ့ဆိုလို့ရှိရင်နိဗ္ဗာန်ဆိုတာနိဝါဏအဲ့ဒီတွေ့ကတ်တဲ့အတွေ့ဖြစ်တဲ့တဏှာလောဘကလွတ်မြောက်သွားတာထွက်ခွာသွားနိုင်တာနိဗ္ဗာန်လို့ခေါ်တာထွက်ခွာမသွားသေးသမျှဘဝဆိုတာရှိနေဦးမှာပဲဒုက္ခတွေဆိုတာရှိနေဦးမှာပဲ အဲ့ဒီတဏှာကုန်ခန်းသွားတဲ့အခါမှာတဏှာဆိုတဲ့စူပါဂလူးနဲ့တူတဲ့တဏှာအဲ့ဒီတဏှာဟာအစေးမရှိတော့ဘူးဆိုလို့ရှိရင်တွေ့ကမှုဆိုတာမရှိတော့ယန္နာဖြစ်သွားတယ်ဆိုတာအဲ့ဒီတဏှာအစေးကိုကျော်ပါတော့ပျောက်ွက်တော့လုံးလိုက်ခြင်းပဲဖြစ်တယ်အဲ့တော့နိဗ္ဗာန်လို့ပြောတာပထမကတဏှာချုပ်ငြိမ်းသွားမှု တဏ္ဍာကလွတ်မြောက်သွားမှုထွက်ခွာသွားနိုင်မှုအဲ့ဒါကိုနိဗ္ဗာန်လို့ခေါ်တယ်ဒီအဆင့်ကိုနိဗ္ဗာန်လို့ခေါ်တယ်အဲ့ဒီတဏ္ဍာလွတ်မြောက်သွားတဲ့အခါမှာဇန်နဲ့ကိလေသာတွေကအလုံးအလည်လွတ်မြောက်သွားရောပထမစိတ်ကနေကိလေသာတွေကနေလွတ်မြောက်သွားတာကိလေသာနိရောဓကိလေသာတွေချုပ်ငြိမ်းသွားတာဟာနိဗ္ဗာန်ပဲ အဲ့ဒီနိဗ္ဗာန်ကိုသာဥပါဒိသေတာနိဗ္ဗာန်လို့ခေါ်တယ်အကြောင်းတရားတွေချုပ်ငြိမ်းသွားတော့လေနှက်ရှိအကျိုးဆက်ဆိုတာရှိနေသေးတယ်ပေါ့ခန္ဓာကြီးကရှိနေသေးတယ်ဆိုလိုတာကတရားဓမ္မကျင့်ကြံကြိုးကိုအားထုတ်လိုက်လို့ရတ္တမေရတ္ထဖို့ရသွားပြီဆိုရင်တဏှာအစေးကခြောက်ကပ်သွားပြီတဏှာဟာမတွေ့ကတ်တော့ဘူးတဏှာကုန်သွားပြီ အဲ့ဒီအဆင့်ကိုသာဥပါဒိသေတာနိဗ္ဗာန်လို့ခေါ်တယ်နောက်ဆုံးသူ့ရဲ့အကျိုးဆက်ဖြစ်တဲ့ခန္ဓာကနေပြီးလွတ်မြောက်ပြီးခန္ဓာမရှိတော့ဘူးသူ့ရဲ့အကျိုးဆက်ခန္ဓာကချုပ်ငြိမ်းသွားပြီဆိုရင်အနုပါတိသေတာနိဗ္ဗာန်လို့ခေါ်တယ်ပြောရမယ်ဆိုရင်နိဗ္ဗာန်အကြောင်းကိုအကြောင်းရဲ့ချုပ်ငြိမ်းမှုနိဗ္ဗာန်ကတစ်ခုအကျိုးချုပ်ငြိမ်းသွားတဲ့နိဗ္ဗာန်ကတစ်ခု နှစ်ခုစလုံးဟာရှင်ထဲမှာဒုက္ခပေးနေတဲ့အရာတွေနဲ့ဒုက္ခဆက်လက်ဖြစ်ပေါ်ဒုက္ခရဲ့အကျိုးဆက်တွေနှမျိုးစလုံးချုပ်ငြိမ်းသွားခြင်းဟာချုပ်ငြိမ်းသွားတဲ့အဆင့်ဟာနိဗ္ဗာန်ပဲဒါဖြင့်နိဗ္ဗာန်ဆိုတာကိလေသာငြိမ်းသွားတာနဲ့ကိလေသာရဲ့ချုပ်ငြိမ်းသွားတာရဲ့ခန္ဓာချုပ်ငြိမ်းသွားတာရဲ့အဲ့ဒါကိုနိဗ္ဗာန်လို့ခေါ်မယ်ဆိုရင် ဘဝတဏှာရှိတဲ့ပုဂ္ဂိုလ်တွေအနေနဲ့ဒီချုပ်ငြိမ်းသွားခြင်းဆိုတာကိုစိတ်ထဲမှာကျင့်နှံ့မှုရှိမှာမဟုတ်ဘူး။ဘာကြောင့်လို့ဆိုရင်ရခြင်းနေတာဟုတ်။အဲ့တော့ရခြင်းနဲ့တဏှာကိုလွန်မြောက်မှနိဗ္ဗာန်ဆိုတာဖြစ်နိုင်တယ်။အဲ့တော့နိဗ္ဗာန်ဆိုတာဟာဥပမာပေးထားတဲ့ရတနာသုတ်မှာမြတ်စွာဘုရားဟောထားတဲ့နိဗ္ဗာန်။ နိဗ္ဗာန်တိဓိရာယထာယံပတိပောဖျောင်းနိုင်စီမီလေးထွန်းတာတယ်သို့မဟုတ်စီမီကွက်လေးထွန်းတာတယ်စီမီလေးမိတောက်ကလေးဟာမိစာနဲ့စီကိုအမိပြုတ်ပြီးတော့မိတောက်ကလေးကယက်တိနေတာအဲ့ဒီမိစာလဲကုံသွားမယ်စီလဲခံသွားမယ်ဆိုရင်ဒီမိတောက်လေးဟာယက်တိနိုင်တော့အဲ့ဒီလေးမိတာလေး မိတောက်ကလေးချုပ်ငြိမ်းသွားပြီဆိုလို့ရှင်မိတောက်လေးဟာဘယ်ရောက်သွားတာတော့
ချုပ်ငိမ့်ပြီးဘယ်နေရာမှာသွားရှိနေတာတော့လို့ပြောစရာအကြောင်းမရှိတော့ဘူးငိမ့်သွားတယ်လို့ပဲပြောမှာပဲဖြစ်တယ်ထို့တူပဲယန္တာဖြစ်တဲ့ပုဂ္ဂိုလ်တွေဟာသူတို့ယင်နဲ့နှလုံးထဲမှာဖြစ်ပေါ်နေခဲ့တဲ့တဏှာစတဲ့ကိလေသာတွေချုပ်ငိမ့်သွားတယ်တဏှာစတဲ့ကိလေသာတွေချုပ်ငိမ့်သွားပြီးတဏှာရဲ့အကျိုးဆက်ဖြစ်တဲ့ခန္ဓာကလည်းချုပ်ငိမ့်သွားတယ်ဆိုရင်အကြောင်းရောအကျိုးရောနှမျိုးစုံချုပ်ငိမ့်သွားရင်ဘယ်ရောက်သွားတော့လို့ပြောစရာအကြောင်းမရှိတော့ချုပ်ငိမ့်သွားတယ်လို့ပဲပြောမှာဖြစ်တယ်ဒါဖြင့်အဲ့ဒီချုပ်ငိမ့်သွားတာကိုဘာကြောင့်ချမ်းသာတယ်လို့ပြောတာတော့ဆိုရင်ရှိနေခြင်းရဲ့ဒုက္ခကိုမြင်မှုလို့တပေါ့ရှိနေတဲ့ဒုက္ခကိုယ့်ကိုစဉ်းစားကြည့်ဘဝတစ်ခုရလာပြီဆိုလို့ရှိရင်ခန္ဓာရထားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာအကောင်းနဲ့ကြီးရင်ဆိုင်ရတာမဟုတ်ဘူးအဆိုးတွေနဲ့ရင်ဆိုင်ရလူတိုင်းလူတိုင်းဟာတနေ့တခြားအိုမင်းလာခြင်းမဖြစ်ခြင်းနဲ့ယောဂဝိရဏရရှိလာခြင်းမသေးခြင်းနဲ့တရားခြင်းဆိုတဲ့ဘယ်သူမှဖြည့်ရှင်းလို့မရနိုင်တဲ့တစ်ကဘာလုံးအားလုံးဟာဘယ်သူမှမဖြည့်ရှင်းနိုင်တဲ့ပြဿနာကြီးတွေချုပ်တွေ့နေရမှာပဲဖြစ်တယ်။ဘဝတန်တရားထဲမှာပြဿနာချုပ်တွေ့နေရမှာ။အဲ့ဒီချုပ်တွေ့နေရတဲ့ပြဿနာတွေကလွတ်မြောက်ခြင်းလို့ရှင်တော့မဖြစ်မှာပဲဒီပြဿနာတွေကလွတ်မြောက်။ဒါကြောင့်မို့ပရိစ္ဆေသမုပ္ပါဒ်နဲ့ကြီးတဲ့အခါမှာလူတွေဟာအိုရာသေးတာဘာကြောင့်လဲလို့မေးလိုက်မယ်ဆိုရင်မွေးဖွားလာလို့အိုရဲသေးတယ်ဆိုတာဖြစ်တယ်နော်မမွေးဖွားဘူးဆိုရင်အိုခြင်းသေးခြင်းဆိုတာဖြစ်တော့ဘူးလေဒါဖြင့်မွေးဖွားလာတာကဘာကြောင့်မွေးဖွားလာတာတော့ဆိုရင်ဘဝပစ္စယဇာတိကံကြောင့်မွေးဖွားလာတာဖြစ်တယ်ဒါဖြင့်ဒီကံကဘာကြောင့်ဖြစ်ပေါ်လာတာတော့ဆိုရင်ဥပါဒနာပစ္စယဘောလို့ဆိုတယ်တွေ့တာမှုတွေကြောင့်ဖြစ်ပေါ်လာဆွဲလန်းမှုတွေကြောင့်ဖြစ်ပေါ်ဒါဖြင့်ဆွဲလန်းမှုကဘာကြောင့်ဖြစ်တော့ဆိုတဏှာပစ္စယဥပါဒနာလို့ဆိုတဲ့တဏှာကြောင့်ဖြစ်တယ်ပရိစ္ဆေသောဥပမာရှင်းရှင်းလေးရဆိုပြအကြောင်းကျိုးဆက်ပြတဏှာကတော့သူ့ဟာသူဖြစ်လာတာလားဘာကြောင့်ဖြစ်တော့ဝေဒနာပစ္စယတဏှာလို့ဆိုတဲ့စိတ်ခံစားမှုတွေကိုအကြောင်းပြုပြီးဖြစ်လာတာလူတွေဟာစိတ်ခံစားမှုပေါ်မှာကြည့်ပြီးကြိုက်တယ်မကြိုက်ဘူးဆိုတာဖြစ်လာတာစိတ်ခန္ဓာမှုပေါ်မှာတွေ့တာမှုတွေဖြစ်လာတာတဏ္ဍာတွေဖြစ်လာတယ်ဒါဖြင့်ဒီစိတ်ခန္ဓာမှုကဘာကြောင့်ဖြစ်နေရတာတော့ဆိုရင်ဖတ်တာပစ္စယဝေဒနာအာယုန်နဲ့ဆုံတွေ့မှုကြောင့်ဖြစ်တယ်အာယုန်နဲ့ဆုံတွေ့တာဘာကြောင့်ဖြစ်တုံးဆိုရင်သလယရဏပစ္စယဖတ်တော့မျက်စိနာနာလျှာကာယမနာဆိုတာတွေရှိနေလို့ဖြစ်တာပဲဒါဖြင့်အဲ့ဒီအာယရဏ6ပါးဘာကြောင့်ဖြစ်တာတော့ဆိုရင်နာမရူပပစ္စယသလယရဏဆိုတဲ့အတိုင်းပရိသေမွေးဖွားလို့တိုးတက်ဖြစ်ပွားလာတဲ့ယုတ်တရားနံတရားတွေကြောင့်ပဲဖြစ်တယ်။ဒါဖြင့်ဒီယုတ်တရားနံတရားတွေကဘာကြောင့်ဖြစ်နေရတာရောလို့ဆိုလို့ဝိညာဏပစ္စယနာမရူပပရိသေစိတ်ဆိုတဲ့ဝိညာဉ်လေးကြောင့်ဖြစ်ရတယ်။ဒါဖြင့်ဒီပရိသေစိတ်ဆိုတဲ့ဝိညာဉ်လေးကဘယ်သူကြောင့်ဖြစ်တာရောဆိုသင်္ခါရပစ္စယဝိညာဉ်ခလုတ်ခဲတဲ့ကံတရားတွေကြောင့်ဖြစ်လာတယ်။သင်္ခါရဆိုတဲ့ဘဝကိုပြင်ဆင်ပြုပြင်တတ်တဲ့ကံတရားကြောင့်ဒါဖြင့်အဲ့ဒီကံတရားကဘာကြောင့်ဖြစ်တာတော့ဆိုအဝိဇ္ဇာပစ္စယသင်္ခါရမသိတာကြောင့်ဖြစ်လာတယ်။ဟောအကြောင်းနေရအဲ့လိုဆက်ပြန်။ဒါဖြင့်အဲ့ဒီမသိမှုကိုချုပ်အောင်လုပ်လိုက်လို့ရှိရင်မသိမှုချုပ်ငိမ့်သွားတာနဲ့တပြိုင်နက်ဘဝကိုထူထောင်မဲ့ကံတရားတွေလည်းချုပ်ငိမ့်သွားတယ်။အဝိဇ္ဇာယနိရောဓအတိတဝိရာကနိရောဓသင်္ခါရနိရောဓဆို။ဟောနိဗ္ဗာန်ကိုသေုပ်ဖို့ပြီးတော့ပြထားတာ။အနုလောမပฏิလောမပရိစ္ဆသမုပ္ပတ်အနုလောမပရိစ္ဆသမုပ္ပတ်ကအကြောင်းတွေကိုရှာပြထားပြီးပฏิလောမပရိစ္ဆသမုပ္ပတ်ကျတော့အကြောင်းတရားတွေချုပ်ငိမ့်သွားရင်အကျိုးတရားတွေငြိမ့်သွားဖို့ပြောတယ်။အဲ့ဒီငြိမ့်သွားတဲ့ဧဝမေတ္တတကေယောလတ္တဒုက္ခခန္ဓတ္တနိရောဓောဟောတိဆိုတာငြိမ့်သွားတဲ့သဘောကိုနိဗ္ဗာန်လို့ဆိုတာဟာအထင်ရှားပဲဖြစ်တယ်ပေါ့တပည့်စัจจတရားထဲမှာဆိုရင်နိဗ္ဗာန်ဆိုတာဘာလဲလို့မေးဒုက္ခនិရောဓလို့မြတ်စွာဘုရားဟောတယ်ဒုက္ခတွေငြိမ့်သွားတာနိဗ္ဗာန်ဒါဖြင့်ဒုက္ခတွေကဘာတွေတုံးလို့မေးလိုက်လို့ရှင်ဒုက္ခကိုမြတ်စွာဘုရားသေုပ်ဖော်ထားတဲ့အတွက်
တခုစီတခုစီလူမှုဒုက္ခတွေကစဖော်ထားပြီးနောက်ဆုံးအကျဉ်းချုပ်ပြောလိုက်တဲ့ဒုက္ခဘာဒုက္ခတော့ဆိုရင်တန်ခိတ်တေနပစ္စုပါဒနက္ခဏဒုက္ခခန္ဓာ၅ပါးဒုက္ခပဲအဲ့ဒီဒုက္ခတွေငြိမ်းသွားတာကိုနိဗ္ဗာန်လို့ခေါ်တယ်ဆိုတဲ့သဘောပေါက်ဖို့ပဲလို့တယ်နော်ဒုက္ခတွေလုံးဝငြိမ်းသွားတာအဲ့တော့ဒုက္ခငြိမ်းတာမကြိုက်သေးဘူးဆိုရင်တဏှာရှိနေတယ်လို့တဏှာမရှိတော့ဘူးဆိုရင်ဒုက္ခငြိမ်းတာကြိုက်သွားသဘောကျလာလူတယောက်ဟာဒုက္ခပေးနေတဲ့အရာကိုယ်ကိုနှိပ်စက်နေတဲ့အရာနှိပ်စက်မှမသိသေးခင်တော့ခြေနဲ့နေတာနှိပ်စက်မှသိလာပြီဆိုရင်ရှုံးမုန်းလာပြီးတော့လွတ်ချင်လာတာဒါသဘောပါဒါကြောင့်မလို့ဝိပဿနာတရားအထုတ်ခိုင်းတာကိုရထားတဲ့ယုံ nant တရားတွေရှုံးမုန်းလာအောင်လုပ်ခိုင်းတာပဲမမြဲဘူးဆိုတာသိအောင်ချမ်းသာတာမဟုတ်ဘူးဆင်းရဲတာဆိုတာသိအောင်ကိုယ်လိုတိုင်းမဖြစ်ဘူးဆိုတဲ့အနတ္တသဘောတွေသိအောင်ဝိပဿနာတရားအထောက်ကြအဲ့တော့နိဗ္ဗာန်ဆိုတာဟာဒုက္ခပေးနေတဲ့ဒုက္ခဒီတဏှာကဖော်ဆောင်ထားတဲ့ဆင်းရဲဒုက္ခတွေတဏှာနဲ့တကွကိလေသာတွေနဲ့တကွကိလေသာရဲ့အကျိုးဖြစ်တဲ့ခန္ဓာတွေပါချုပ်ငြိမ်းသွားတာကိုနိဗ္ဗာန်လို့ခေါ်တယ်လို့အကြံမြင်ဒီလိုမှတ်ထားလိုက်လို့ရှိရင်သဘောပေါက်မှာပဲဖြစ်တယ်เนาะအဲ့လိုနိဗ္ဗာန်ဆိုတဲ့နေရာဟာလူချိုက်များသလားလို့ဆိုမများဘူးဘာကြောင့်မများတာတော့လူတွေကပါတော့ဆိုဘဝတဏှာရှိနေဖြစ်နေတာကိုပဲချိုက်ကြဖြစ်နေမှမဖြစ်တော့ဘူးဆိုရင်သူကကြောက်တယ်เนาะမဖြစ်ရတော့ဘူးဆိုကြောက်လူကအမျိုးဆုံးပဲဒီနိဗ္ဗာန်သွားလို့ရှိရင်နိဗ္ဗာန်မှာဆေးလေးတောက်ရလာလို့မေးတဲ့လူကမေးသေးတယ်ဆေးလေးမတောက်ရရင်မသွားချင်ဘူးတဲ့နိဗ္ဗာန်ကိုမစားရရင်လည်းမသွားချင်ဘူးဆိုတဲ့လူတွေလည်းရှိမှာပဲเนาะအဲ့တော့နိဗ္ဗာန်ဆိုတာနိဗ္ဗာန်သွားပြီးတော့ဆေးလေးတောက်ကွန်စားချင်လို့ဘယ်လိုလုပ်ရမလဲနိဗ္ဗာန်ဆိုတာဆင်းရဲဒုက္ခတွေအလုံးချုပ်ငြိမ်းသွားတဲ့အဆင့်ကိုနိဗ္ဗာန်လို့ခေါ်တယ်အဲ့ဒါကိုတည်တည်ချာချာသိပြီးနှစ်သက်တက်လာအောင်ကတော့ဝိပဿနာတရားအထုံးမှာပဲဖြစ်မှာနော်ဒုစလို့ရပါအဲ့တော့နိဗ္ဗာန်ကိုသိပြီးနိဗ္ဗာန်ကိုဘယ်လိုသွားမလဲနိဗ္ဗာန်ဟာဘယ်လောက်ဝေးသလဲဒီခရီးဟာကိုယ့်အတွက်နီးသလားဝေးသလားဘယ်လိုနေရင်နိဗ္ဗာန်နဲ့နီးသလဲဘယ်လိုနေရင်နိဗ္ဗာန်နဲ့ဝေးသလဲနော်အနီးအဝေးဆိုတာလူပေါ်မှာပဲမူတည်တယ်တချို့ပုဂ္ဂိုလ်တွေအတွက်နိဗ္ဗာန်ဟာမိုင်ပေါင်းများစွာရှည်လျားတဲ့ဟာလည်းဖြစ်ချင်းဖြစ်တယ်တချို့ပုဂ္ဂိုလ်တွေကြတော့နိဗ္ဗာန်ဟာအနီးကလေးပဲကိုယ်နဲ့ကပ်နေတာလို့ဆိုတော့အဲ့တော့နိဗ္ဗာန်ကိုသွားကြမလားလို့ဆိုရင်ဘယ်ပုံသွားရမလဲဆိုတာအခုမာလုကျဗုဒ္ဓမထေရမြတ်ကနိဗ္ဗာန်နဲ့နီးခြင်းဝေးခြင်းဒီအခြေအနေနဲ့ရကုန်ဖော်ထုတ်ပြီးတော့ဟောပြောထားတာပဲဖြစ်တယ်။သူနားလေသလိုမြတ်စွာဘုရားဟောတဲ့ဒိဋ္ဌိဒိဋ္ဌမတ္တံဆိုတဲ့ကျင့်စဉ်ကိုသူနားသလိုနားလေသလိုမြတ်စွာဘုရားကိုရှောက်တာဖြစ်တယ်။အဲ့တော့ဝိပဿနာကျင့်စဉ်တွေကဒိဋ္ဌိဒိဋ္ဌမတ္တံဆိုတဲ့ဝိပဿနာကျင့်စဉ်ရှင်မာလုကျဗုဒ္ဓကသူနားလေတဲ့အတိုင်းရှောက်တယ်ရသော်ဗျာစီတရားတောင်းတဲ့တရက်မှာသူဟာပုထုဇဉ်များတာဖြစ်သေးတယ်နိဗ္ဗာန်ရောက်ဖို့တရားအကျဉ်းချုပ်ဟောပါလို့ဆိုရသော်ဗျာကဘာဟောဘာဟောတော့လို့ဆိုတော့တန်ကိမိညတိမာလုကျဗုဒ္ဓကဲမာလုကျဗုဒ္ဓငါပြောတာမင်းဘယ်လိုယူဆသလဲဘယ်လိုထင်သလဲဆိုပြီးမြတ်စွာဘုရားသူ့ရှင်းရှင်းလေးမိကုန်ထုတ်တယ်เนาะမင်းရဲ့မြင်သိစိတ်ကလေးနဲ့တခါမှလည်းမမြင်ခဲ့ဘူးမြင်လဲမြင်နေမမြင်တာလည်းမဟုတ်ဘူးရှေ့တုန်းကလည်းမမြင်ခဲ့ဘူးအခုလည်းမြင်နေတာမဟုတ်ဘူးမြင်ကျင်သေးတယ်ဆိုတဲ့ဆန္ဒလည်းပဲရှိတာမဟုတ်ဘူးလေဆိုလိုတာကမြတ်စွာဘုရားမေခွန်းထုတ်တာကမင်းမမြင်ဘူးเนา
belu mama mienbure, ayah takku mien mienje ne surap semula, no? Mienbure ayah takku bawa, lu dia ha, koma mienbura, oh, mienbura ne padel lah biro, erima mienje ne sanda, doje ne raga, tuedan ne dede pima lu sura, erima semula lu sura, macam bau piya. ไม่ใช่บุรีแต่ข้ามมาสาบุรีอย่าจ้าเลยมาจ้าบุบุสาเลยมาสาบุตีเลยมาตีบุสเลยลูเชนเนี่ยสุราเป็นลูกเชนไม่ใช่นะเนาะจ้าบุยเนาะเสวยนาเสวยนาของเลยจ้าเลยมาจ้าบุบุกุตันนามาแต่ข้ามมาเลยมาด้วยบุบุสเลยอย่าได้คู่ลูเชนเนี่ยสุราไม่ใช่นะโอ้ยได้ยังสุรุรากะลูเรียลูเชนดั้มเอพเชนเลยนะฮะ เมื่อไรเนี่ยพี่ยามเจ้าบุรายเนี่ยพี่ยามเด็กคู่กูเอริลูอาซาณาสีทาร์เรอายุบ่มาดานเลยดูดีฮาร์ดเวด้าจาราพี่เด็กเอริโดอายุจีราดเทิดเทิดชามัดดาพอวิ่งตัดทีเมียนเนี่ยอายุนี้กูเมียนอายุตัดเดมยาดาสีเทมาทาบูดูเร่เชื่อเสมอเส้นนั้นเนี่ยลาเร่มาลาว เดินเดินไม่เดินเดินเมียเดินไม่เมียกูสุดเลยตัววารีผมเส้นเอาเมียน่ากูเมียเนี่ยรู้เลยว่าตีไรเดชสุดเลยอันนี้ทำอยู่ชาวเจียงเมย์ลูกที่รู้เยอะสักอย่างตู้นี้ไปแกจ้าเองเลยเว้จ้าเรศสุดเลยเสมาเว้ยนั่นเองเลยเดนั่นยาเรเลยเดที่ด้วยเรศสุดเลยอันนี้เสมาเว้ย ยาทาบีเชื่อเสมาด้วยกูเก่าเนี่ยมาเก่ามูสุรามเสนาบูเส้นเนี่ยเสกุบีดีเรอายุสุรายเลยเก่าเนี่ยมาเก่ามูสุรีอดุยดีตรวจดามูรีสนับเชมูรีมาบ้าเวเนี่ยดีเรไข่คลีเหล่าเดียวเมียยาทานายเมียสโลชีเอริอายุเนี่ยเป็นรอมาบ้าปองสันดาวูเอริอายุเนี่ยมาปองสันโลชีเอริอายุบ่มาตรวจดาใจสุรามเชมู ตัวดาวใจมาพิจารณาวุสุโลชีตัวดาวใจกงตัวนั้นเนี่ยจะไปเนี่ยขบวามาเล็บเชื่อมามาบุตรีบัวมาเล็บมาพิจารณาขบวาดีบัวนบวาลุยสัจจามาเล็บมาพิจารณาเอริขันนาชงยิ้มบีมาพิจารณาเจหันทุกข์ใจสงสารในกามเอลุที่ดูขอเหตุเดียวเอริเดียวก็ตุนนั่นเลยเนี่ยอันนี้ท่านนี่เนี่ยมาลุจับบุตรมาทิพย์ยังกะ เยสับยาอุปยันเช่าดากาถาปุปปองนั่นเสรีบุญเนี่ยตัวเปียนเช่าเลยเปียนเช่าดาเจนเช่าเลยนี่ตาละอารมณ์ดูดูไปเนาะตัวอุดีวีโรเช่าจามเอียริกะเมื่อสีนานาเลียกายาดูเนเลียกายามันน่าสุดเลยที่อายรนาเช่าบ้านเนี่ยเสียสีเลยอายุเช่าบ้า เส้นอันนั้นอายาดาที่ด้วยจันด้วยอายุสุริธรรมะรูปายุนั้นอายุกันนั้นรัตายุพุทธายุธรรมายุสุริอายุชอบบ้าเอริอายุชอบบ้าเอเทหายาพิเดสสักครู่ตัวดักกันนั้นสิว่ากายะมันนะเพราะอะไรเนาะแต่อายรนัสสันนิบาตอุปยศเนาะ เอริอายรนัสสันนิบาตเนี่ยปฏิบิโรเปรูนีลุสีนิบันเนี่ยวีเรเปรูนีนิบันเนี่ยนีเรสุเรพระพุทธเจ้าเห็นตัวเราเสนุมีอมันเนี่ยนิบันเนี่ยอันนี้อวีนิบันก็เปรูตัวยาเรเนาะเปรูตัวยันนิบันเนี่ยนีเรเปรูนีลุสีนิบันเนี่ยวีตัวเลยเมื่อสุระ หลังจากนั้นคือปีเรนี่เนี่ยเนี่ยสาวยาเจนอยู่หอเรได้ที่ดีดามันดังเจนเสงอพี่อากูตู้น้าเลยตุลุพยันเช่าเดะมาเดียสกับยาพี่เดะก็แกตู้เช่าบ่งนิ้วประมาณน้าทั้งจีเมื่อสิเนี่ยเส้นอายุไปรู้ได้รู้ได้ฮะถ้าโยนี่เรตียารีเนาะนี่จะเนี่ยมียาโยนะโยนี่ไปไม่รู้ที่เสงอดูดียาวราชารามหอ เมื่อสี่เจ้าเนี่ยเมียนเจ้าเด็กคู่เมียนไรเดสารุปย่อยเนาะสักคู่ประดาระเนี่ยรูปายุสงเนลุที่รูปย่อยเอ้ก็เมียนลุงเนี่ยเส้นอายุเมียนเจ้าเด็กคู่เมียนไรเด
ดูเลยฮะพอดูเว็บเสพมีสิ่งสิ่งแบบก็เลยมีญาณเอาเอริมีบีเร็คมาเนบันเนบลูนีดวาบีเนบันเนบลูเวดวาเรสุราวิบัตินาเชนเซนชิมิชิเจเนเนบันนีเวโอพอซอมบีโรเชนเนบยาเอาเว็บเนี่ยปรมาจงชิมาลูดับปูใจมาเดียสักรูปันดิตวะตัดดิมุทาเช่นเช่นนี้ตุ้งเนี่ยจะก็เราเนี่ยแหละลุงเช่นเนี่ยรูปันดิตวะพอยี่ดูเรื่องมีสิ่งเนี่ยมีเสียอายุนี่ที่คุ้มยังไงถ้าเวลูเรียกมีอะไรเดียกมาสิกาลุงเนี่ยมีอะไรข้าเจ้างามีนามีอุตางามีนามีอุตมีงามีนากัดเด็บเพียงซาเด็บเพียงปนเดือนนี้กูตัวปีโรสวยบีเปลี่ยนเลยชี้จาแต่แกก็รู้มีสิ่งเนี่ยมีอะไรเดาสูระเส้นอายุเว้ยมีนะเนาะเส้นอายุเว้ยมีนะทุกตอนเราไปงั้นสิ่งที่มีเนี่ยข้าจะรู้เส้นอายุเส้นกูจบีรู้ตัวเองเอาไว้สูระปนเดือนนี้สวยบีเลยค่ะอันที่เส้นอายุงั้นนี่เดี๋ยวมีนู้นเสียก่อนเนี่ยที่เส้นอายุงั้นมึงเสียก่อนเนี่ยสูระชิชิมึงยังสูระเลยเนี่ยนะแต่จะบอกรูปันได้ตัวตัดที่บูชายาสีเนี่ยอ๋อยาสีเนี่ยตัวมูสักคู่ดวาระวิธีสีเนี่ยสักคู่ดวาริกาวิธีสีดีเนี่ยเส้นอายุนี่กูมีอะไรเด็กขามาตัดที่บูชาอามาตัดที่ลุตวาระอามาตัดที่ลุตวาระมีนากูมีเนี่ยสุดเส้นมามาท้าเวเนี่ยแต่แกไม่มีนาฬิกาด้วยบีโร่เสียบีสิกะเสียบตัวอะไรแต่ดีเนี่ยพันเทียมาอุมาเทียนไล่ไม่รู้แต่ดีมั่วท่าแต่ดีไม่เปลี่ยวตัวดีด้วยเจ้าเนี่ยปีอันนี้ไม่ดังมันจะดีกรอโดงามยังไล่ท่ากันอดอกุนนี่แต่มีนุสยาเสงุมยังไล่ท่าไปเขาเนี่ยอายุผมเนี่ยดูดีกันนี่แต่เสียลิ้วมีอะไรนุสิตใช่ไหมเจ้าตัวเอ็งดูแต่ระหว่างกูแบบเสียไอ้ชายอยู่ยันนุสิยาอายุผมก็มีอะไรเดลุสิตใช่ไหมเอ็งดูอายุนี่ต้องมันดีกันนะก็มีอะไรท่าอารมณ์กูสลับไปเมโมเสียเส้นตานังกูก็มีอะไรท่าลุอายุนี่ต้องมันดีกันวิปัตตนาตัดที่ลบปีเร็คำลาเร่ป้าเร่สุเร่อดุยรีไปกูยาวตัวเต็นเดเร่ลาบาเร่เอรักุสิฮะปลาอุลิมยันตัวเร่สุราเซนจัจิถ้าตีดีชาจาลีเนธาดุยังกูกูเร่สันจัจิกูมีสิกามีเนฮะลาราเล่มีมาเวมันลาราเล่มีมาเวกาวนาเล่มีมาเวมันกาวนาเล่มีมาเวมีอะไรที่ใครกลิ้มมาไม่ยันในมือส่วนยังด้วยวีนักจะตีจะแรงยิ่งด้วยไรด้วยไรดีด้วยจังละมาละสุราบาละมีอยู่ตั้งแต่มาละมาละไม่ใช่เดียวเสียอายุก็มีอะไรเดียวสุดเลยใครกลิ้มมาไม่ใช่เดียวทุกตัวดูดีก็เขาอยู่จูนี่ดีด้วยจังไอ้ที่เอายาวตัวไอ้ที่ดูยาวตัวนะบ้าจังยาวตรงส่วนรูปันเดชตวะตัดดีมั่วท่าตัดดีลดตัวเลยยาวท่าพาตัดดีร้องสูบวิบัตินาตัดดีชาวนาอายุวมาสมัติหาเรตัดดีลดตัวเรียกมาปีอันนี้ไม่ดังมันจะดีกรอดอสิใช่ไหมพลาไรท่านิดแต่ไรนิดแต่เสียกองไรท่าลูกมันเต็มมันเต็มอายุนี่ตัวมันจะดีการะอดุยรีเวลาเรียกเวลาเรียกมาตาระดาสิโดวิธีติเตนสะอิสโสดาเตชะติเอริลูนิเตสยาก้าวเนลูด้วยไรเดคามาตุยะสิกขันสะสิกขันสะเจลียะบลูพิษจีเจนเสียลิวมีอะไรสูบิลูสิเทมันจินนะตัวเอริจินนั่นเด็กตุขาวีรนาสิเทมาปอละสรุปเนาะเนี่ยเนี่ยอายุน้องมาไอ้ใจปอ
เอ่อเรนาสุนิเทศยามะกองเนี่ยอายุ 4 เดือนลงเช่นเนี่ยโทษะเนี่ยผิดตัวเนี่ยเออโลภะผิดๆโทษะผิดๆตะคู่ก็หลุดได้หาอเมงอายุโหจ้องอยู่ไปผิดเลยจ้าล่ะผิดเลยอ๋อถ้าอลีเนี่ยท้าพี่แล้วกูกูเลี้ยล่ะจิเอ๊ะมะมะกันณะลงต้นไล่ท่าเนี่ยเดี๋ยวเนี่ยตาระฐะสิทธิ์ตอเนี่ยไอ้อายุ 4 ပေါ်လာတယ်စိတ်ခံစားမှုတွေပေါ်လာတင်းစအစောတာဒိဋ္ဌိအေးခံစားချက်တွေပေါ်လာတဲ့နောက်မှာဝေဒနာပစ္စယတဏှာပစ္စယဥပါဒနာလို့ဆိုတဲ့အတိုင်းတွေ့တာမှုတွေဆွဲလန်းမှုတွေမမြင်ရမနေနိုင်ဆိုတဲ့ဟာတွေထပ်ဆင်ထပ်ဆင်ပြီးပေါ်လာဒါလူတွေရဲ့သဘာဝတည်တိုင်းပဲလေ ดูเยตบาวะดีใต้เมษิเนี่ยเมียนไล่ได้อเส้นอายุบ่มาไอ้หลุตรัตตาสิทธิ์ติตัมเมสิทธิ์ติสวลันสิทธิ์ติผิดพอไปแล้วล่ะเอริหลุผิดพอละได้คําบาผิดล่ะร้องสวยตัตตะวุฑันติอะตวาไอ้หลุสวลันสิทธิ์ติเนี่ยผิดพอละได้ปุคคุตนารังะ อุปาทานโนเยล้วนโมชุบไก่หมู่โขคันเนี่ยได้ปุคคุมากิเลสอาตวะเตยาริหาโตตระโตละเเละญาตระญาละเเละรู้สึกอเนกรูปตัมโบวะญัสสิเนเมียนไล่ได้อเส้นอายุนี้ตะคู่บ่มาซ้วนลั้นพี่แล้วผิดปอละเเละกิเลสอาตวะริหาโตตะญาปะละเเละเทเนชาๆสิ้นตาจิเมซุรุษิน เนาะดูไงดูเยตะหยอกหาตูนิดแต่เมียนโนเด้สั่นจิ่มแม่เล็งผิดแต่อมโยทมีเดียวกูเมียนไล่เองพลูอนิจาสิตะเลยไอ้ดิปုံสันกูฉิเนาะไอ้ อเวสาสะวิเหตาสะสิทธะมัตตุปะหิญญติอเวสาโซเรตนาเตยาหาตุยะสิทธิ์โกล้วนโมณีบีโลภะกะตุโกไอ้ไม่เปาะอ๋อมะเนไหนมะไถไหนอ๋อโลภะจ่องตุหาเนไม่ฉิไถไม่ฉิผิดล่ะขณะมะเหงอ๋อผิดล่ะนิเทศยามะกองเนี่ยอายุโหด้วยมิเห็นเนาะวิเหตาสิทธิ์แท้มาโตมุนิเทศยากองเนี่ยอายุโห ကိုယ်ကကြိုးစားတော့လဲမရဘူးဆိုလို့ရှိရင်လဲဝိဟိတာစိတ်ပင်မမှုတွေဖြစ်လာလူတွေဆိုတာလိုချင်ပြီဆိုလို့ရှိရင်ရအောင်လုပ်တယ်ကြိုးစားလာကြိုးစားလို့မရဘူးဆိုရင်ဝိဟိတာစိတ်ပြဝမ်းနေမှုတွေသူ့ရဲ့တဏ္ဍာမှာဖြစ်ပေါ်လာတယ်တဲ့အဲ့လိုဖြစ်နေတဲ့အခြေအနေတခုကိုကြည့်ပြီးအေးဝံအာစိနတော်ဒုက္ခံ ဒီနေ့အတိုင်းဘဝမှာနေထိုင်နေမယ်ဆိုလို့ရှိရင်ကာယကဒုက္ခစေတသိကဒုက္ခကိလေသာဒုက္ခဝဋ္ဌဒုက္ခဆိုတဲ့အဲ့ဒီဒုက္ခတွေဟာတိုးတက်များပြားလာမှသာဖြစ်တယ်အာရဏိဗ္ဗာန်ဟောစတိအဲ့ဒီဒုက္ခတွေတိုးတက်များပြားလာတဲ့ပုဂ္ဂိုလ်တယောက်ဟာနိဗ္ဗာန်နဲ့ဝေနေပြီလို့ပြောတာ แกพ่อนี่รู้ได้ด้วยนิพพานเนี่ยนี้ล่ะเวล่ะก็ก็ไปสนใจเนาะอเมญอายุนี้เนี่ยจริงโดบลูณีจะตะเลอะคุเปล่าได้ไอ้อเส้นอายุนี้โอ้เปลี่ยนไล่ได้คํามานิเทศเสียเมียนรู้เสียลูก วิปัตตนาตติเล่นลุบပြီးတော့နှိသက်ဆရာမြတ်နိုးဆရာလို့တွေးလိုက်တယ်အာယုန်ိသောမနေတိကာရဖြစ်လိုက်တာ ਨੇ တပြိုင်နဲ့တမဲမှုတွေပေါ်လာတယ်တမဲမှုကြောင့်စိတ်ခံစားမှုတွေပေါ်လာတယ်အဲ့ဒီတမဲမှုစိတ်ခံစားမှုဆိုတဲ့ကိလေသာတွေဟာလူတကိုယ်လုံးကိုလွှမ်းမိုးပြီးတော့ချုပ်ကင်ထားတယ်အဲ့လိုလွတ်ကင်ထားလို့ရှင်ကိုယ့်ရဲ့တဏ္ဍာမှာကိလေသာတရားတွေအာသဝတရားတွေဟာ အစင်းအယုံကိုအကြောင်းပြုပြီးတော့နေစင်တဲ့အမြနာဤနဲ့အမြအချိန်နဲ့အမြတိုးတက်ပြပြနေမှာပဲဖြစ်တယ်တိုးတက်နေမှာပဲဖြစ်တယ်
ऐरी टूटे लारे थे मैं थे निशा जागा अभी जालो खोरे अभी जासुरा डी ने हमार दुनिया पे जिगो लोजे ने अभी जाओ ब्योरा मावु कोनी ते डे आयो बेकु म्यो बीरो टंटा नीरा चंटुए नीरा उस लोडे पोनो अभी कोनी ते म्यान नोरे आयो शिया को सासे कु नीरा लोबा ए लोजना में याऊ से विहिता सेपन मामूरी पिलारे ऐलो पिलोशी कोई ने मार ढोकारी वे टोनी मावे ऐरी ढोकारी टोनी रे पुगुड़िया हा नेंजा मुचना मुलो करे नेवन ने वेदाबी वेदरे वेनेबी ऐरो नेवन हा वेजीला लोसो ऐलो नेवन से ने वेरे रुपिया मावे नो We there, blood we do, my mom yasa, we. Throwari ni tan in it. A kulu, say Ione Padabi, kulu doin in Lushi. Kili that if she pondi, nega hakuni, we there, we do. My mom yasa, kababa yasa, sejavala bom yasa, chabi, we there, we do. True soda. Erago.Namuna Tabiro, now pure Cataria, di dime. Atan Lee Jabiro, no, Tatan, Todoa, the D Mota. Atan Chaya Dushine, we better not the D Lelu Doye, Pia, Nimeta, Menadi Garoto, Taya Lighta, Surago, Nalonde Mi Babi, Solushi, Tarata, Sido, we did. Lujan Damede Sine.Sikhandamuri bolare, tinsa isoda tetati. Eriade, kusidego, no movie or nere. Atanjay in a dan chare ayomoma. The deed looked one look. Ioni domne di garane. Nit the mood, da muri, piedoye, luha. Sikhandamuri, bola ma piede.Eri Lupini, Tata, Wotandi, Adoa, Nika, Tata, Tamoa, Adanyo Chipola, Biro, Adango, Chikambi, Mipia, Cambiro, Chipola, Kiri Daria, Tafua, Wapilla, Tafua, Totela, Abeza, Sawihi, Daza, Seta, Seta, Matuba, Minyat, Hinyati, Luya Segu, Abeza, Sure, Loba, Wiheda, Sure, Pimansi, and Mutoda.Nisa Nimabe, Eri Nisa Lushin, Ewan Asina do Dokan, Tilu Nimesu in Dokari da Boabiro, Nevane Ara Nevana Osadi, Nevane Widore. And of what you do, the Nevan who sued down Navy Medo, a Nathan or Moody Viro, Kuniranga, Nevane, Wayne Jare, a Nathan Yupitipo. A Nathan. Toduwe.Anna Ayongu Kambiro Le Dipongza Ne Pshite Ayyada Leyane Ayyada Gu Dibiye Newe Dipongza Ne Pshite Kanago Ne Thitwe Biro Lewe Phutabayo Ne Padabi Dilo Pongza Myo Pshilare Chandwere Ayongu Boma Mana Sura Ne Tishi Biro Lewe Dilo Ne Thamyuri Pshilavi Yesi Nana Leya Gaya Mana Sura Ayrana Chaupama, Rubadada Gana Radha Pudava Tamasure, Ayoni, Tinlade, Tinlade, Akulu, Aduilwe Muri, Dreda Muri, Yam Yasa, Chipo needed Buguha, Navan, we needed Bugu, Lutinu, Vipiora, no? Malawe, Sudani, Navan, we need Mawe, Navan, who Jopi Tadalu, Jokai Dadalu.Don't and Lilu, Joby, neither Luven, neighbor Neal or Jokai Nida, Vepsitable. Tago, Maloja Buddha, Matia, yes of Yahoo. Shout out. Do not later. We better not chasing Machin Musui, Akulu, near Tata Kupchila, and neighbor Ne, Winnie Mabe, Tito the Wobobade, so we. Tavian, neighbor Ne, Nida, Lulu, Pelu Nima, neighbor Mago.Ulebi, Nevane, Nila, the lay, the solution. Hala, Irame, Bonyan, Nevan, another busy or hot do so, name, neither who, no. And eight hang up alone, eight hang up alone, so, gee.
nato risati rupetu. Yasa vyasika somadiya yala de pokua. Yasine se ayo mien laide. Hobi mien laide se ayo moma. Tata nitamu sove tanaraga mapse ang tadine ne laide. Tata muri mapse seu nato risati rupetu ruban daidawa padaidado. Ase ayungu mien laide kama vipadana tadi ga sozo mien mien ji si nero tadi ne ka laide kama ase ayungu ma dweta musa pomna ro nubu suri si singu mien ne soe mien ne sing ririn tare domo mien mu bo ma dweta mu ma pshisi re anisa doka nadalu shure sunu si Eri pokoha, tadi ne nedi drejaong, se ayo boma dreda musule loba pomla robu, maboro bapsedo, wira da sedo widedi, se kanza jetema, loba so pomla robu, dreda mura da so pomla robu, kanza yu tetepe, no, kanza yu tetepe, densa nisota tetedi. Tanaraga kene sikhan ramu shire puku. Tanaru ubaranu sure solamuri ale tu poma. Lomu chukai dhara makhanya robu. Dini amasyanana ameshire tagaligu madachi. Shyanana ga shimbyare. Tanyozin surane patabi shimbyare kama. Masih nuri, nyesob ya malam nyesi sihir, ngaruh malam nyesi sihir, nyesi sihir sih, agangsu, Allah, lara bara, malara yusura, nyesi sihir bukure miara we, lara lemi me, malara lemi me, nyesob ya halu we, nyesi sihir lara lemi ne, malara lemi ne, dudu, nyesob ya ga, lajen malajen apoma. Raga ne doda mapsi pude, nama mbukuri ga lajen malajen boma raga ne doda pshede, mien najen ture pima, no, mien najen a durube, dubire nama sekanza mu pshede cema, danane sekanza re doda ne sekanza re, jahanu jahanda ru nyasobya ru jaro danama pare sekanza mu tete pshede, ero kwadware da. Ero nibangu, nibang ne nijin ne suruci. Ase ayo wo mien bire kama, ase ayo ne pate biro, tanane sekan ramu mepse a, wibatana tadi ne, tanau wemala a, handan nai bu dua de. Eri lu handan nai mi suma, nato risadi rubi du, ase ayo lu madu, madame do wure. Habiru mendapat darah ruban day itu apa day itu do, saya ayo mian lagi deh kak, tadi ne kalai deh, tadi ne kalai deh, lama lama surah, tuh deh, aduh hal lama laro, malaro di itu aja, berdamu sore, tenatu tenam, mampu, mampu do apa mampu, wirada sedo wijedi. Tanaraga dredamu mapawene sikhan ramu tete phepshita olayi. Tensa nizoda deitati. Eri tanaraga le siku. Lamu chokai na duma mapshita olayi. Dilu sulure, no? Eri lu niro lupshita. Jathada padado rupan tewado sabi virana. Eri nine asen ayongu miyembi. Asen ayo mo miyembi, sikhan zamuri, bola pi melu re, kiye di, dweda musura malaro wu konsong ni re, mouni musura le malaro wu konsong dwa re, nopa siye di, asen ayo ne padabi kiri dari dobi ro malaro wu, pe kiri dama we malaro wu, tadi ne kaathalai de, kaathalai di dweda jau, nopa siye di,
kiridari tote mia bayana rama phephure. Erelu ma phephusoye. Ewon do saradi tato. Dilu ma phephiaam tati ne tuha chensang biro ne. Amiera ma tati vipadana tati ne chenjan joko ato ne kama. Eri poma tweta muri malaro. Tanariha kondare kong yodare yodare. Tote malahu. Ewon. Apa sina do doka eri ni ne tana malaye tana jom sete doka sam la ro ne doka tamureo nandi doka ta bulan ne de dreda mu tana ha doka upsisira de jom eri tana malawu solusi doka le do de mia bia la mu shiro bu Jau mesi, jua malaroh bulu terusulur. Ewo apa sina do duka, duka reu syocha naine, pesha naine. Erlu pesha lai deka, bapse do. Tanti ke neva na osedi, eri bogo neva ne ni tawi. Neva ne ni yap tawi. Ero neva sura giri da nyai nale, giri da nyai tawi duka re nyai mawe. Eri nyai ne katwabi lu terupyor. Ero bomo aji lo biro lai shal bomo hau fu bo ko yene nalo ne ma nai ban sura ha kiri dari nyai na kanari nyai dwara a chau ni nyai nu judiari nyai dwara eri a nyai da ha shi ni da ga dukha nyai dwara ga dukha no di oppa do dukha anoppa do dukha Pshin ni raga dhokha, ma pshin do raga dhukha lu sada. Ma pshin chen yong yala de chanam huwa, kai ma de thawra chanam huwa pshin de. Ere lu chen sao ni me suru si, ni vang ye ni ma ve yao ni vi lu, tru suru. Ere pung yiru de ri, ni vang hu su dong bi gudu gong hu ri lo ni vi me, ko lo ni de, ni se, Mi mi nda miya, cha cha nda miya, nan shu ya nda miya, ya da ka ya nda miya, ti dwe ya nda miya, se te ka chan dwe nda miya, ayu ri ne pa ta biro. Kiri dari se pwa ni re su lo shin, ne pa ne we ne uma we. Kiri dari se ma pwa ong ta nai mi su, ne pa ma ni re lu. Kulu ma lo cha po da ma ti miya ka, tu na le re dai, ya sa miya ku le au cha ra pshe te mo. Rubayo ne padabi tidai leyo daluwe tadayo kanayo radayo putabayo tamayo sore sei chandri ayo ni ne padela lo shin lewe ti chen sin dai me chen chan joko a thot twa ero vipadana tadhi chi bi lo ko yin ne nalon ne ma lobha ma phet aw dosa ma phet aw ti na khu ma phet aw ta si chin a phin Duriya tanah maa pshya pola nai nai siya dukha riha. Dapshya ibi chou nyayin dwa maa vay pshya dhe po. Simi kwa li thonta re, miza le thamathevu, si le laumathevu soroshin. Miza le kome, si le khame, mirao li ha yati nai dwa shi lo nyayin dwa maa vay pshya dhe. Mirao li ne dukha ne ladran ture, no? Siri, Bizari, Tate Nirane, Kinidari, Tate Nirane, Ture. Rokinidari, Nyein Dwara Nedevyan, Kinidari, Chou Nyein Dwara Shin, Mirongri Hayati Nai Zwam Shiro, Dokha Hayati Nai Zwam Shiro. Palu Pyoa Rosu, Mirongri Nyein Dwara Vi, Lu Pyoa Danube. Yasavyaka, Akhu Chense Nai Chenjan Yoko, Atho De Pokuriu, Prindhe Phuto, Nyein Dwara Vi, Lu Pyoa Danube. No, Nibbana Winsambi Sura Dhamma Deva Pyo, Nyein Dwa Vi Dupa Pyo Ra. No, Pama Mara Vri Nibbana Winsane Lu, Tone Kha Jara. Nibbana Ha Bho Nyi Lu Lu, Niya Thana Yita Kure Win Dwa Da Lu Lu, Saitha Ma Thin Ni Cha. Teke Aro, Pri Nibbu Do, Nyein Dwa Re, Pari Nyein Dwa Re, Acham Shita Gini Dari Nyein Dwa Lu, Acham Shita Khana Le, Nibbana deya, ni chen, we chen go,
ရှင်မာလုကြဗုဒ္ဓမထေမြတ်မတ္တယာစကားအနေနဲ့ရှင်းပြခြင်းပဲဖြစ်တယ်ဗောထေရကထာတေရမထေရကထာပါဠိတော်မှာမာလုကြဗုဒ္ဓမထေမြတ်ဟာကာရဘောဘောင်24ခုနဲ့ယစီနန္ဒလယကာယမနရူပတရကနရတဖုဒဘာဓမ္မလို့ဆိုတယ်အာယရဏဣစ္ဆတိကာယရဏ အတွင်းအာယရဏ6ပါးပါဠိအာယရဏဆိုတဲ့အာယုံ6ပါးအဲ့ဒီနှစ်ခုနဲ့ဆက်ပြီးတော့ဝိပဿနာတတိနဲ့အထုတ်ပြီးကိရိတာတွေငြိမ်းအောင်လုပ်တဲ့နေ့ကိရိတာတွေတိုးအောင်နေတဲ့အနေတိုင်းနှမျိုးကိုခွဲခြားဟောခြင်းအားဖြင့်နိဗ္ဗာန်နဲ့ဝေခြင်းနိဗ္ဗာန်နဲ့နီးခြင်းဆိုတာကိုရှင်းလင်းပြသားစွာဖော်ပြခြင်းဖြစ်ပါတယ်တရားချက်ခင်သူတော်စင်ပရိသတ်အပေါင်းတို့မာလုကြဗုဒ္ဓမထေမြတ်ဤအမတ်တရ
เลี้ยวเช้าไปดูทีเดียวได้ตัวเช่นจะจูโกอัตโนมัติทีวีเนี่ยกูได้ไหมยานาสิเนี่ยพี่ตัวยาวสีตัวละพี่ป้าแต่ยังยานาไม่พี่เข่งอะไรยาวท่าเรือสกาลิโกยานาพี่เด็กขามาเลยเว้ยอเมริกาเนี่ยพี่จะมีวิโรยพวามาวิบัตินาเดียจินจันจูโกอัตโนมัติทีนี้ฮะมันส่งยาสับยาหดอะไรมันส่งเนี่ยเช่นส่งนั่นยองเดียพิเดสุระกุซิกุซิมาตาบีจินจันพวามีอาจูซาอัตโนมัติยาปาสิกุนดริมิดาปุยอ๋อตัดวามีอาสวาพี่ยังกว่าฉันตาจะบาดีแต่ดวงยาสวาพี่ยังกว่าฉันตาจะบาดีมิดาจีจังองค์อาพยังยิ่งจังจะบาดีมิตรยิ่งจังต้องอาภัณฑ์ยิ่งจังจะบาดีเตชิจังมาสุชันนาลุยาสันดาปิบาดีเตชิจังมาสุชันนาโลยาสันดาปิบาลีธรรมโอดรัมปิวิตวานาวิดาตาบิตบุเฮดาอาสรามราติดิบาวนิบาลังยันดุตาโรธรรมโอดรัมโลวะโดตาโมหะสิโตกิจจิเตยาสิโกปิวิตวาวันตาสุนจัตโตจายานาจายาคงโตจาวิดาตาวิปุสัญญ์นาวกินิดาเสียดาหุดมยารุดีตมุหะดาเป็นจาเวทวิญญาณเกิดดุกิสินเวมยาวิเมยาองเปรียวอากุณีฮอนดูสิสิมันดุพิจาวาสีกุณฑรีอาสรามรังอุจินเลกวานาจินเลกินติจินเลเสนาโดดีดีวังกินิดาอุบุคติงกินิยาสิพิเบธาโดนิพพานนิพพานุขออิมิโรโตตาโรเตยฉิกินสิกังวิญญาตุโรเสญญาโรติสยันตุปารมีสิ้นสิ้นมิเนมิญฤตมะลิปุงติสัยยอดโหมูจะบาสิกุงตะดี